ܪܡܫܘܟܘܢ ܛܒܐ. ܫܠܡܐ ܠܐܪ̈ܚܐ ܡܝܩܪ̈ܐ ܘܡܝܩܪ̈ܬܐ. ܐܡܝܢܐܝܬ ܪܒܐ ܟܐ ܗܘܢ ܚܕܝܐ ܐܝܡܢ ܕܚܙܢ ܚܕ ܡܓܒܝܐ، ܚܕ نخبة ܡܢ ܒܢܝ̈ ܐܘܡܬܝ. ܕܐܢܛܠܩܝ ܡܢ ܥܕܢܝܗܝ ܘܫܘܠܝܗܝ ܘܐܬܝ ܡܫܡܥܝ ܠܚܕܟܡܐ ܢܘܗܪ̈ܐ ܝܢ ܪ̈ܥܝܢܐ. ܪܫܐܝܬ ܒܗܘ ܡܢܕܝ ܕܝܠܗ ܫܓܠܐ ܐܕܝܘܡ ܡܘܚܢ، ܕܝܘܚ ܪܒܐ قلقين ܐܠܗ. ܗܘ ܕܝܠܗ ܠܫܢܐ، ܠܫܢܐ ܝܡܐ ܐܝܟܐ ܝܠܗ ܡܛܝܐ. ܘܠܡܐ ܠܫܢܐ ܝܡܐ؟ لماذا هذا التشبث باللغة الأم؟ ܐܢܐ ܟܐ ܗܡܢܢ ܠܫܢܐ ܝܡܐ، اللغة الأم، ܝܠܗ أقوى عامل في جسد الهوية القومية. ܠܫܢܐ ܝܕܥܬ ܐܘܐ ܡܢܝ ܝܠܗ، ܐܘܐ ܡܢܝ ܠܐ ܝܠܗ. ܐܢ ܚܕ ܐܢܫܐ ܡܚܟܐ ܩܘܪܕܬ، ܐܘܐ ܩܘܪܕܝܐ ܝܠܗ. ܐܢ ܚܕ ܐܢܫܐ ܡܚܟܐ ܬܘܪܟܬ، ܐܘܐ ܬܘܪܟܝܐ ܝܠܗ. ܐܢ ܚܕ ܐܢܫܐ ܡܚܟܐ ܥܪܒܬ، ܐܘܐ ܥܪܒܝܐ ܝܠܗ. ܐܢ ܚܕ ܐܢܫܐ ܡܚܟܐ ܣܘܪܬ، ܐܘܐ ܣܘܪܝܐ ܝܠܗ. ܐܚܢܢ ܐܝܐ ܡܛܐ ܠܗ ܓܘ tradition ܕܝܢ. ܡܛܐ ܠܗ ܐܠܢ ܡܢ ܝܡܬܢ ܕܠܐ ܝܕܥܝ ܗܘܘ ܩܪܝ ܗܘܘ ܘܟܬܒܝ ܗܘܘ، ܡܛܐ ܠܗ ܐܠܢ ܐܚܢܢ ܣܘܪܝܐ ܝܘܚ. ܐܚܢܢ ܟܐ ܡܚܟܚ ܣܘܪܬ. ܐܘܐ ܛܚܢܐ، هذا المصطلح، ܐܘܐ ܚܕ مصطلح ܝܠܗ ܪܒܐ شعبي، ܝܠܗ ܒܪܝܐ ܡܢ ܐܘܡܬܢ. ܐܚܢܢ ܩܡ ܐܡܪܚ ܠܗ ܠܫܢܢ ܣܘܪܬ. ܐܚܢܢ ܩܡ ܐܡܪܚ ܠܗ ܣܘܪܬ. ܫܒܒܢ ܕܝܠܗ ܚܝܐ ܡܢܢ ܐܠܦ̈ܐ ܕܫܢ̈ܐ، ܠܐ ܐܡܪܝ ܠܗ ܣܘܪܬ. ܠܐ ܝܕܥܝ ܡܘ ܐܡܪܝ ܠܗ. ܐܢ ܝܢܐ ܩܘܪܕܝܐ، ܝܢ ܬܘܪܟܝܐ، ܝܢ ܥܪܒܝܐ، ܝܢ ܐܢܓܠܣܢܝܐ، ܝܢ ܦܪܣܝܐ، ܠܐ ܐܡܪܝ ܠܗ. ܡܕܝܢ، ܐܘܐ ܛܚܢܐ ܕܣܘܪܬ، ܟܡܐ ܝܠܗ ܩܛܝܢܐ، ܘܟܡܐ ܝܠܗ ܫܪܝܪܐ، ܘܟܡܐ ܝܠܗ ܢܒܝܥܐ ܡܢ ܥܘܡܩܐ ܕܐܘܡܬܢ، ܡܢ ܝܪܬܘܬܐ ܕܐܘܡܬܢ. ܒܣ ܟܡܐ ܘܠܐ ܝܠܗ ܐܠܢ، ܗܘܚ ملزمين ܥܒܕܚ احترام ܐܘ ܡܢܕܝ ܕܝܠܗ ܦܠܝܛܐ ܡܢ ܐܘܡܬܢ ܘܕܦܫܚ ܐܒܗ. ܐܢܐ ܦܪܨܘܦܐܝܬ ܠܐ ܝܘܢ ܡܢ ܚܕ ܪܥܝܢܐ ܕܐܢܐ ܐܚܟܝ ܚܫܒܢ ܫܪܝܪܐ ܝܠܗ، ܘܚܫܒܢ ܚܒܪܝ ܒܪܩܘܒܠܝ ܠܐ ܝܠܗ ܫܪܝܪܐ. ܐܢܐ ܐܝܟ ܕܦܘܩܕ ܠܝ ܪܒܝ ܡܝܟܐܝܠ ܕܝܠܗ ܚܕ ܡܢ ܡܠܦܢ̈ܝ، ܐܢܐ ܡܦܠܚܢ ܛܚܢܐ ܠܫܢܐ ܣܘܪܝܝܐ. ܐܢܐ ܐܕܝܘܡ ܚܕ ܐܢܫܐ أكاديمي ܝܘܢ. ܓܘ ܟܠܗ ܒܬܝ̈ ܨܘܒܐ ܕܥܠܡܐ، ܓܘ ܟܠܗ جامعات ܕܘܢܝܐ، جامعات رصينة في العالم، ܐܘܐ ܠܫܢܢ ܕܝܠܗ أبجد هوس. ܠܫܢܢ ܕܟܬܒܚ ܠܗ ܒأبجد هوس، ܕܝܠܗ أبجدية ܐܪܡܝܬܐ. ܐܘܐ ܠܫܢܢ ܟܠܗ جامعات عريقة في العالم ܟܐ ܩܪܝ ܠܗ Syriac language. ܐܢܐ ܙܝܠ ܠܝ ܩܪܐ ܠܝ ماجستير ܓܘ ܗܘܠܢܕܐ، title ܩܪܐ ܠܝ، title، عنوان، ܝܗܘܐ Syriac language. ܘSyriac language تترجم ترجمة علمية صحيحة اللغة السريانية. ܗܕܟ ܐܦ PhD ܕܝܝ ܩܡ ܩܪܢܗ، ܩܡ ܫܩܠܢܗ ܩܪܛܝܣܐ ܬܚܘܬ ܕܐܘܐ عنوان. ܐܢܐ ملزم ܝܘܢ ܐܝܟ أكاديمي ܡܝܩܪܢ PhD ܕܝܝ. ܡܝܩܪܢ PhD ܕܝܝ. ܐܝ ܒܨܘܒܐ ܕܝܠܗ ܝܗܒܠܬܐ ܠܝ PhD. ܐܢ ܐܢܫ̈ܐ ܝܠܘܦ̈ܐ ܘprofessors، ܐܢܝ ܓܪܓ ܡܝܩܪܢ ܠܗܘܢ، ܐܝܟ ܘܠܝܬܝ، ܐܝܟ ܝܠܘܦܐ ܘܐܝܟ ܬܠܡܝܕܐ. ܐܢܐ ܡܘܕܝ ܩܪܢ ܠܗ ܠܫܢܝ ܓܘ ܒܝܬܝ، ܐܘܐ ܚܕ ܡܢܕܝ ܕܝܝ ܝܠܗ. ܐܦ ܚܕ ܠܐ ܫܩܠ ܠܗ ܡܢܝ. ܐܦ ܚܕ ܠܐ ܡܨܐ ܫܩܠ ܠܗ ܡܢܝ. ܐܝܐ ܟܘܬܝܢܐ ܕܝܝ ܝܠܗ، ܐܦ ܚܕ ܠܐ ܫܩܠ ܠܗ ܡܢܝ. ܐܠܐ ܐܢ ܐܢܐ ܝܗܒܢ ܠܗ. ܐܝܢܐ ܐܘ ܡܢܕܝ ܩܪܝܐ، ܐܘ ܡܢܕܝ ܫܩܝܠܐ ܩܪܛܝܣܐ ܐܒܗ ܘܠܐ ܕܡܝܩܪܢ ܠܗ. ܘܐܡܐ ܓܘ ܐܡܐ، ܐܡܐ ܓܘ ܐܡܐ. Syriac language، ܕܝܠܗ ܬܘܪܓܡܐ ܕܝܗ اللغة السريانية، ܐܡܐ ܓܘ ܐܡܐ ܓܘ ܠܫܢܢ ܝܠܗ ܠܫܢܐ ܣܘܪܝܝܐ. ܐܡܐ ܓܘ ܐܡܐ ܣܘܪܝܝܐ يساوي سرياني. ܠܗܕܟ ܣܘܪܝܝܐ ܪܒܐ ܩܛܝܢܐ ܝܘܢ، ܣܘܪܝܝܐ ܐܚܢܝ ܒܢܝ̈ ܐܘܡܬܢ ܟܬܒܚ ܠܗ، ܐܘ ܐܝܐ ܚܫܚܬܐ، ܝܢ ܐܘܐ ܚܒܪܐ ܟܬܒܚ ܠܗ ܒܐܠܦ ܛܠܝܩܬܐ، ܡܒܛܠܢܐ ܪܫ ܐܠܦ. ܠܡܐ؟ ܗܕܝܐ ܟܠܢ ܝܕܥܚ، ܣܗܡܐ ܙܘܕܐ ܡܢܘܟܘܢ ܡܠܦܢ̈ܐ ܝܢܐ، ܡܠܦܢ̈ܐ ܝܢܐ، ܐܝܬܠܢ ܓܘ ܠܫܢܢ ܒܝܬܝܘܬܐ. ܚܕ ܐܢܫܐ ܕܝܠܗ ܓܘ ܬܘܪܟܝܐ ܐܡܪܚ ܐܘܐ ܬܘܪܟܝܐ ܝܠܗ. ܠܐ ܝܠܗ؟ ܚܕ ܐܢܫܐ ܡܢ ܐܝܪܢ ܐܡܪܚ ܐܝܪܢܝܐ ܝܠܗ. ܚܕ ܐܢܫܐ ܕܥܝܪܩ ܥܝܪܩܝܐ ܝܠܗ. ܚܕ ܐܢܫܐ ܡܢ ܣܘܝܕ ܟܐ ܫܩܠ ܒܝܬܝܘܬܐ، انتماء، ܝܠܗ ܣܘܝܕܝܐ. ܚܕ ܐܢܫܐ ܐܢ ܝܠܗ ܡܢ ܣܘܪܝܐ، ܕܐܡܪܚ ܠܗ ܣܘܪܝܝܐ. ܡܕܝܢ؟ ܣܘܪܝܝܐ ܕܠܐ ܐܠܦ ܛܠܝܩܬܐ، ܣܘܪܝܝܐ ܕܠܐ ܐܠܦ ܛܠܝܩܬܐ، تعني لغويا سوري. والسوري ܐܕܝܘܡ ܝܕܥܚ سوريا العربية ܝܠܗ، والجيش العربي السوري. ܐܢ ܐܡܪܬ سوري ܝܥܒܕ إيحاء في الهوية العربية. وعليه السوري ليس سورياني، بلكي تعود جذوره إلى السريانية، نعم. ܐܝܢܐ ܐܕܝܘܡ السرياني ܝܠܗ ܚܕ عرق ܪܒܐ ܦܪܝܫܐ من السوري العربي. إذن ܩܕ ܐܢܐ ܡܕܢ ܐܢܐ ܠܐ ܝܘܢ سوري، وبالنتيجة ܠܐ ܝܘܢ محسوب على العربية السورية، ܐܢܐ ܝܘܢ ܣܘܪܝܝܐ ܐܠܦ ܛܠܝܩܬܐ. ܫܪܝܪܬܐ ܝܠܗ ܐܒܗ̈ܬܢ، ܣܒ̈ܬܢ، أجدادنا ܘܡܠܦܢ̈ܢ منذ القرون المسيحية الأولى ܠܐ ܡܘܦܠܚ ܠܗ ܣܘܪܝܝܐ ܒܐܠܦ ܛܠܝܩܬܐ. ܟܬܒ ܠܗ ܣܘܪܝܝܐ ܕܠܐ ܐܠܦ. لماذا؟ ܥܕܢܐ ܒܒܘ̈ܬܢ ܡܘܦܠܚ ܠܗ ܣܘܪܝܝܐ ܕܠܐ ܐܠܦ، ܠܝܬ ܗܘܐ ܚܕ ܐܬܪܐ ܡܫܘܬܐܣܐ ܡܟܘܢܐ ܫܡܗ سوريا. ܣܒܒ سوريا تكونت حديثا بعد الحرب العالمية الأولى بهذه الحدود السياسية المعروفة، وعليه في وقتها ܠܝܬ ܗܘܐ التباس، ܠܝܬ ܗܘܐ اختلاط بين مصطلحي السوريايا ألف والسوريايا بلا ألف. وهذه لغة. اللي ينتبه إلى المصادر والخرائط القديمة سوف يلاحظ في الخرائط القديمة والمصادر القديمة كلمة سوريا مكتوبة سوريا بالألف القائمة، وهذا إيحاء بالنسبة لنا linguistic، لغويين، يعني هذه مشتقة ومنحدرة من سوريا، سوريا، ܐܬܝ ܫܡܐ توأم، ܣܘܪܝܝܐ، سوريا. بعد الفكر العروبي منذ نهاية الأربعينيات، ܩܡ ܠܗܘܢ ܥܪ̈ܒܝܐ ܓܘ ܣܘܪܝܐ، ܐܘ ܩܡ ܠܗܘܢ ܡܫܬܐܠܢ̈ܐ ܕܣܘܪܝܐ، ܟܬܒ ܠܗ سوريا بالتاء المربوطة، ܣܘܪܝܬ. ܐܚܢܢ ܕܝܘܚ ܩܪܝܐ Semitic language، اللغات السامية، ܕܝܠܗ ܝܡܐ، يعني ܝܡܐ اللغات السامية، the mother tongue of Semitic language، ܝܠܗ ܠܫܢܐ ܐܟܕܝܐ. ܗܠ ܗܕܝܐ علم ܥܒܝܕܐ ܝܠܗ اكتشاف ܠܫܢܐ ܐܟܕܝܐ ܝܠܗ ܝܡܐ. ܘܐܝ ܝܡܐ ܐܟܕܝܐ ܝܗܒܐ ܝܠܗ ܩܐ ܕܐܢܝ ܟܠܗ فروع، ܝܗܒܐ ܝܠܗ ܩܐ ܐܪܡܝܐ، ܘܝܗܒܐ ܝܠܗ ܩܐ ܣܘܪܝܝܐ، ܘܩܐ ܥܪܒܝܐ، ܘܩܐ Hebrew، ܘܩܐ ܥܒܪܝܐ، ܩܐ ܚܒܫܝܐ، ܝܗܒܐ ܝܠܗ ܩܐ ܟܠܗ ܐܢܝ. ܡܐܟ ܕܝܠܗ ܠܫܢܐ ܠܬܝܢܝܐ ܐܟܐ، ܝܗܒܐ ܝܠܗ ܩܐ ܦܪܢܣܝܐ، ܩܐ ܓܪܡܢܝܐ، ܩܐ ܪܗܘܡܝܐ، ܩܐ ܫܪܟܐ ܕܐܘܡܬ̈ܐ ܐܚܪ̈ܢܐ. إذن بعد الفكر العروبي، ܩܡ ܠܗ الأجندة والفكر العروبي ܕܝܫܘܗ ܫܡܐ ܕܣܘܪܝܐ. ܡܬܘܒܐ ܝܠܗ سوريا بالتاء العربية. والتاء العربية هي سمة من سمات اللغة العربية في العائلة السامية. ܠܝܬ تاء مربوطة في السريانية، ولا تاء مربوطة في ال Hebrew، ولا تاء مربوطة في الحبشية. ܠܝܬ. ܐܚܢܢ ܓܪܓ ܗܘܚ منتبهين ܩܡ ܚܕܟܡܐ مصطلحات، ܣܒܒ مصطلح اللغة أخطر ما يكون. أخطر ما يكون. لذلك عندما تفكر الدول بالاستعمار، الدول المستعمرة، تفكر تسيطر على الشعوب باللغة. وهكذا كان التتريك. ومن بعد التتريك نهض فكر آخر أيضا نبع من سوريا، ܚܘܬ تسمية التعريب. ܐܚܢܢ ܡܪܐ ܠܢ ܡܢܗ. ܐܚܢܢ ܗܠ ܗܕܝܐ ܓܘ ثقافة ܕܝܢ ܝܘܚ متأثرين، ܠܐ ܒܣ ܐܚܢܢ ܣܘܪ̈ܝܐ، ܐܚܢܢ ܟܠ شعوب متأثرين ܝܘܚ بالقومية العربية، وبالنتيجة بالإسلام العربي. ܟܠ نظرية المؤامرة موجودة ܝܠܗ ܓܘ ثقافة ܕܝܢ، ܟܠܗ ܝܠܗ من توغل القومية العربية والمبثوثة ܓܘܢ. ܐܢܐ ܫܢ̈ܐ ܐܚܪ̈ܝܐ، ܥܪܒܝܐ ܡܨܐ ܠܗ ܚܕ ܡܢܕܝ ܕܥܒܕܝ ܠܗ، ܡܨܐ ܠܗ ܕܥܒܕܝ ܩܐ ܦܘܚܝܬܐ، أجساد، من شعوب غير عربية لكن مسلمة. ܐܢܝ ܩܡ ܠܗ ܡܫܘܗ ܠܗ سمعة ܕܝܢ ܘܩܛܠܐ ܡܢܢ ܘܦܪܡܐ ܡܢܢ. ܬܘܪܟܝܐ، ܦܪܣܝܐ، ܩܘܪܕܝܐ ܘܫܪܟܐ. ܣܒܒ ܐܢܝ القوميات المسلمة غير العربية في المنطق العربي الكل تخدم العروبة. الكل تخدم العروبة. اللغة ܝܫܘܩܐ ܐܬܝ ܚܕܡܬ ܠܗ. ܐܝܓܗ ܕܡܨܠܬ ܨܠܘܬܐ بالقرآن العربي ܐܬܝ ܕܗܘܬ ܚܕܡܐ ܥܪܒܝܐ. ܘܐܝܐ ܐܚܘܢܘ̈ܬܢ ܕܝܠܗ ܚܝܐ ܓܘ ܩܘܪܒܐ ܕܣܘܪܝܐ ܘܩܘܪܒܐ ܕܠܒܢܢ ܝܕܥܝ ܠܗ. ܐܝܐ ܒܚܙܚ ܠܗ ܓܒ ܡܘܪܝܢܐ. ܡܘܪܝܢܐ تركوا اللغة الأم السريانية منذ نهاية القرن الثامن عشر. ܡܐܟ ܕܝܠܗ ܐܡܪܐ مصادر ܘܚܕ ܡܢܗ أنيس فريحة، ميخائيل نعيمة، إلى آخره. وتبنوا منذ نهاية القرن الثامن عشر اللغة العربية. ܐܕܝܘܡ أنا تلمست هذا الشيء، وأيضا في نقاش ما ܪܒܝ جبرائيل ܡܢܝ ܘܒܚܫܒܢ 2008 ܥܒܕ ܠܢ ܚܕ ܕܘܪܫܐ ܓܘ هيئة اللغة السريانية ܘܚܕ ܟܪܒܠܐ ܦܠܛ ܠܗ. المهم، ܗܕܝܐ ܡܘܪܝܢܐ ܦܚܠܬܐ، ܡܘܪܝܢܐ ܠܗܫܐ ܐܝܬܠܗ ܪܚܫܐ ܩܕ 200 ܫܢ̈ܐ، 200 ܫܢ̈ܐ ܡܢ ܫܒܩܬܐ ܕܠܫܢܐ ܝܡܐ ܘتبني ܡܚܟܝܬܐ ܒܠܫܢܐ ܥܪܒܝܐ ܘܟܬܒܬܐ ܒܠܫܢܐ ܥܪܒܝܐ، ܐܢܐ 200 ܫܢ̈ܐ منذ القرن الثامن عشر إلى اليوم، ܗܠ ܐܕܝܘܡ، ܪܚܫܝ ܩܕ ܥܪܒܝܘܬܐ ܐܘ ܠܫܢܐ ܥܪܒܝܐ ܩܡ ܠܗ ܡܚܝܐ ܠܓܪܡܐ ܕܡܫܝܚܝܘܬܐ ܕܡܪܘܢܝܐ. ܠܗܕܟ، ܗܕܝܐ ܙܘܥܐ ܥܠܝܡ̈ܐ، ܥܠܝܡ̈ܬܐ ܓܘ ܡܪܘܢܝܐ، ܟܐ ܒܥܝ، ܒܥܝ ܕܕܥܪܝ ܠܫܢܐ ܝܡܐ، ܠܫܢܐ ܣܘܪܝܝܐ. ܣܒܒ ܠܫܢܐ ܩܡ ܝܗܒܠ ܠܗ هوية غير سريانية. ܐܕܡܐ، ܐܝ ܫܒܩ ܠܗ ܠܫܢܐ ܣܘܪܝܝܐ، ܩܡ ܝܗܒܠ ܠܗ ܗܝܝܘܬܐ ܠܐ ܕܓܢܗ، ܗܝܝܘܬܐ ܥܪܒܝܬܐ. ܘܠܫܢܐ ܗܕܟ ܫܩܠ ܫܘܦܐ ܝܗܒܠ ܗܝܝܘܬܐ ܩܐ ܒܪܢܫܐ ܘܩܐ ܐܬܪܐ، ܣܒܒ ܠܫܢܐ ܡܢ ܐܪܥܐ ܟܐ ܒܪܐ، ܡܢ جغرافيا ܟܐ ܒܪܐ. ܟܠܢ ܝܕܥܚ ܐܡܪܝܟܐ ܩܡ ܩܪܝ ܠܗ أمريكا اللاتينية، Latin America. ܠܡܐ؟ ܣܒܒ ܝܘܪܘܦܢܝܐ ܙܠ ܠܗ ܓܘ ܒܪܙܝܠ، ܓܘ ܐܪܓܢܬܝܢ، ܡܘܩܪܐ ܠܗ ܘܡܘܠܦ ܠܗ ܠܫܢܐ ܠܬܝܢܝܐ. ܗܝܝܘܬܐ ܕܐܡܪܝܟܐ ܠܬܝܢܝܬܐ ܦܝܫܠܗ ܫܩܝܠܬܐ ܡܢ ܠܫܢܐ ܠܬܝܢܝܐ ܩܡ ܐܬܐ ܠܗ ܡܢ ܝܘܪܘܦ. ܟܕ ܐܢܝ ܠܐ ܝܢܐ ܠܬܝܢܝ̈ܐ، ܠܐ ܝܢܐ ܡܢ ܫܪܫܐ ܝܘܪܘܦܢܝܐ. ܐܝܢܐ ܒܪܙܝܠ ܘܐܪܓܢܬܝܢ ܘܫܪܟܐ ܕܐܬܪ̈ܘܬܐ ܐܚܪ̈ܢܐ ܕܝܕܥܝܬܘܢ ܠܗ ܓܘ Latin America. ܐܘܐ ܝܠܗ ܠܫܢܐ ܪܒܐ، ܪܒܐ ܝܠܗ ܩܢܛܝܐ، ܪܒܐ ܫܘܠܐ ܚܪܘܦܐ ܟܐ ܥܒܕ ܩܐ ܐܡܘܬܐ. ܐܢ ܗܕܟܐ ܝܠܗ ܠܫܢܐ ܐܘܐ ܫܘܠܐ ܟܐ ܥܒܕ ܠܗ، ܒܣ ܩܐܠܢ ܟܡܐ ܐܢܢܩܝܬܐ ܝܠܗ ܐܘܐ ܠܫܢܐ، ܠܐ ܡܛܠܩܚ ܠܗ، ܠܐ ܡܣܟܪܚ ܠܗ. ܣܒܒ ܠܝܬ ܠܢ ܦܝܫܐ ܡܢܕܝ ܐܚܪܢܐ ܕܡܣܟܪܚ ܠܗ. ܠܫܢܐ ܝܠܗ ܕܦܝܫܐ ܝܠܗ ܗܝܝܘܬܢ ܚܝܠܢܬܐ، ܕܡܨܚ ܐܡܪܚ ܩܐ ܐܚܪ̈ܢܐ، ܐܚܢܢ ܠܐ ܝܘܚ ܥܪܒܝܐ، ܐܚܢܢ ܠܐ ܝܘܚ ܩܘܪܕܝܐ، ܐܚܢܢ ܠܐ ܝܘܚ ܐܢܓܠܣܢܝܐ، ܐܚܢܢ ܠܐ ܝܘܚ ܦܪܣܝܐ، ܐܚܢܢ ܝܘܚ ܣܘܪܝܐ. ܣܒܒ ܡܚܟܚ ܣܘܪܬ. ܐܘ ܡܢܕܝ ܐܢܐ ܚܙܝܢ ܪܒܐ ܐܢܢܩܝܐ. ܩܕ ܡܚܡܚ ܠܗ ܠܫܢܐ ܕܣܘܪܬ، ܠܫܢܐ ܕܝܡܐ، ܩܕ ܡܚܡܚ ܠܗ، ܐܢܐ ܚܫܒܢ ܓܪܓ ܗܘܐ ܠܢ ܐܪܥܐ، ܓܪܓ ܗܘܐ ܠܢ ܕܘܟܬܐ، ܓܪܓ ܗܘܐ ܠܢ ܡܬܐ. ܣܒܒ ܐܢܐ ܐܝܬ ܠܝ ܗܝܡܢܘܬܐ، جغرافيا ܪܒܐ ܒܘܫ ܚܝܠܢܬܐ ܝܠܗ ܡܢ ܬܫܥܝܬܐ. ܐܚܢܢ ܐܝܬ ܚܕ ܡܢܕܝ ܒܨܘܪܐ ܓܘ ܡܘܚܐ ܐܬܘܪܝܐ، ܓܘ ܪܢܝܐ ܐܬܘܪܝܐ ܒܕܪܐ ܐܚܪܝܐ، ܐܢ 100 ܫܢ̈ܐ ܐܚܪ̈ܝܐ، ܗܘ ܡܢܕܝ ܒܨܘܪܐ ܝܠܗ ܐܚܢܢ ܟܐ ܚܫܒܚ ܬܫܥܝܬܐ ܒܘܫ ܪܒܬܐ ܝܠܗ ܘܚܝܠܢܬܐ ܡܢ ܐܪܥܐ، ܡܢ ܕܘܟܬܐ، ܡܢ جغرافيا. ܐܘܐ ܝܠܗ ܚܕ ܒܨܝܪܘܬܐ ܓܘ ܪܢܝܐ ܐܬܘܪܝܐ ܕܪܝܐ. ܠܡܐ؟ ܬܫܥܝܬܐ ܕܝܢ ܝܠܗ ܐܦ ܚܕ ܠܐ ܡܨܐ ܫܩܠ ܠܗ ܡܢܢ. ܬܘܪܐ ܡܓܠܦܐ ܟܐ ܡܩܪܝ ܠܗ ܓܘ ܟܠܗ ܒܬܝ ܨܘܒܐ ܕܥܠܡܐ، Assyrian art. ܟܐ ܡܩܪܝ ܠܗ، ܐܦ ܚܕ ܠܐ ܐܡܪ ܠܗ ܫܡܐ ܐܚܪܢܐ. ܐܝ ܬܫܥܝܬܐ ܟܬܝܒܬܐ ܝܠܗ ܒܫܡܢ. ܐܝܬ ܠܢ ܗܕܟ ܟܬܝܒ̈ܬܐ ܘܣܪ̈ܝܛܬܐ ܓܘ British Museum، ܓܘ ܒܪܠܝܢ، ܕܘܟܢ̈ܐ ܟܠܗ ܕܝܢ ܠܫܢܐ ܗܝܟ ܚܕ ܠܐ ܓܐܘܓܪܦܝܐ، ܗܘܠܗ ܫܩܠܐ ܡܢܢ ܘܩܡ ܥܝܢܢ. ܐܚܢܢ ܐܢ ܒܥܝܚ ܡܚܡܚ ܠܗ ܐܝܬܘܬܢ، ܒܥܝܚ ܚܡܚ ܠܗ ܝܪܬܘܬܢ، ܒܥܝܚ ܚܡܚ ܠܗ ܠܫܢܢ، ܓܪܓ ܡܚܡܚ ܠܗ ܫܘܦܢ ܓܘ ܐܪܥܐ. ܓܪܓ ܗܘܐ ܠܢ ܐܪܥܐ. ܐܢ ܐܝܬܠܘܟ ܐܪܥܐ، ܐܝܬܠܘܟ power، ܐܝܬܠܘܟ ܚܝܠܐ. ܐܢ ܠܝܬܠܘܟ ܐܪܥܐ، ܐܢ ܠܝܬܠܘܟ ܓܘܓܪܦܝܐ، ܟܘ ܡܢܕܝ ܠܝܬܠܘܟ. ܟܘ ܡܢܕܝ ܠܝܬܠܘܟ. ܠܐ ܡܨܬ. ܐܝܬܠܘܟ ܐܪܥܐ، ܡܨܬ ܒܢܬ ܡܕܪܫܬܐ، ܡܨܬ ܒܢܬ ܒܝܬ ܟܪ̈ܝܗܐ، ܡܨܬ ܒܢܬ ܚܕ ܡܢܕܝ ܥܠܘܠܐ، ܡܨܬ ܒܢܬ. ܐܢ ܐܪܥܐ ܠܝܬܠܘܟ، ܐܝܟܐ ܒܢܬ؟ ܡܕܐ ܐܚܢܢ ܬܘܪܟܝܐ ܘܥܪܒܝܐ ܘܦܪܣܝܐ ܘܩܘܪܕܝܐ ܐܡܪܝ ܬܐ ܠܫܢܢ، ܐܡܪܝ ܐܘܐ ܡܚܟܐ فلاحي. فلاحي ܐܬܝܬܐ ܝܠܗ ܡܢ فلاح، فلاح العربية. ܝܥܢܝ ܐܡܪܝ ܩܘܪܕܝܐ ܐܡܪܝ ܐܘܐ فلا، ܝܥܢܝ فلاح. ܐܚܢܢ ܩܨܐ ܟܐ ܣܩܕܚ ܡܢ ܕܐܝܐ فلاحي وفلا. ܐܝܢܐ ܐܘܐ ܛܚܢܐ ܦܝܫܠܗ ܩܪܝܐ ܩܐܠܢ. ܝܥܢܝ ܩܘܪܕܝܐ ܘܥܪܒܝܐ ܘܬܘܪܟܝܐ ܠܐ ܐܡܪܝ ܬܐ ܐܪܡܢܝܐ فلا. ܐܘܦ ܐܪܡܢܝܐ ܡܫܝܚܝܐ ܝܢܐ. ܒܣ ܟܐ ܐܡܪܝ ܩܐ ܣܘܪܝܐ فلا. لماذا؟ ܣܒܒ ܐܢ ܣܘܪܝܐ ܕܡܚܟܝ فلاحي، ܝܥܢܝ ܡܚܟܝ ܣܘܪܬ، ܘܐܢ فلا ܕܡܚܟܝ ܣܘܪܬ، ܐܘܐ ܢܝܫܢܩܐ ܝܠܗ ܐܢܝ ܝܢܐ ܡܪ̈ܘܬܐ ܕܐܪܥܐ، ܝܠܗ ܡܪ̈ܘܬܐ ܕجغرافيا، ܝܠܗ ܡܪ̈ܘܬܐ ܕܒܘܣܬܢܐ، ܘܝܠܗ ܐܢܝ ܙܪܥܝ ܗܘܘ. ܝܥܢܝ ܣܘܪܝܐ ܒܥܕܢܐ ܐܢܝ ܝܗܘܘ ܙܪܘܥܐ. ܣܒܒ ܐܢܝ ܐܝܬ ܗܘܐ ܠܗ ܡܘܠܟܢܐ. ܥܪܒܝܐ ܐܬܐ ܠܗ ܨܦܘܚܐ ܠܐܬܪ̈ܘܬܢ، ܝܢ ܬܘܪܟܝܐ، ܝܢ ܩܘܪܕܝܐ، ܐܢܐ ܠܐ ܙܪܥܝ ܗܘܘ. ܣܒܒ ܠܝܬ ܗܘܐ ܠܗ ܒܘܣܬܢܐ ܙܪܥܝ. ܐܘ ܕܠܝܬ ܠܗ ܐܪܥܐ، ܐܝܟܐ ܒܙܪܥ؟ ܡܕܢ ܐܦ ܗܘ ܫܡܐ فلاحي وفلا ܐܬܝܐ ܝܠܗ ܒܝܬܝܘܬܐ ܠܕܐܘܐ ܫܘܠܐ ܕܐܢ ܐܢܫ̈ܐ، ܣܒܒ ܝܗܘܘ ܐܢ ܐܢܫ̈ܐ ܫܪܫܝܐ ܓܘ ܕܗܝ ܐܪܥܐ. ܝܗܘܘ ܡܪ̈ܘܬܐ ܕܗܝ ܐܪܥܐ، ܡܪ̈ܘܬܐ ܕܡܝ̈ܐ ܘܡܪ̈ܘܬܐ ܕܟܠ ܡܢܕܝ ܒܥܕܢܐ ܕܗܘܐ ܠܗ ܣܦܚܬܐ ܠܐܪܥܢ. ܐܗܐ ܝܠܗ ܐܘܐ، ܐܢܐ ܫܡܢ̈ܐ ܕܝܢܐ ܦܠܝܛܐ ܡܢ ܥܡܐ، ܠܐ ܝܠܗ ܚܕ نظام، ܠܐ ܝܠܗ ܚܕ ܛܟܣܐ ܐܡܝܪ ܠܗ ܐܘܐ ܡܢܕܝ فلاحي، ܠܐ، ܐܢ ܐܢܫ̈ܐ ܥܡܐ ܐܡܝܪܐ يحجون فلاحي، ܡܚܟܝ فلاحي. وفلاحي ܓܘ ܡܘܚܐ ܕܗܘ ܥܪܒܝܐ ܕܝܠܗ ܐܡܝܪ ܠܗ فلاحي، ܐܢܫ̈ܐ ܕܡܘܨܠ ܡܚܟܝ فلاحي، ܝܢ ܩܘܪܕܝܐ ܡܚܟܝ فلا، ܗܘ ܓܒܐ ܐܢܐ ܝܠܗ فلاحين. ܘܝܗܘܐ ܗܕܟ. ܐܚܢܝ فلاحين ܝܘܚ ܗܘܐ. ܣܒܒ ܝܘܚ ܡܪܐ ܕܐܪܥܐ. ܡܗܕܟ ܝܠܗ ܟܠܗ ܫܡܢ̈ܐ ܕܛܘܪ̈ܢܐ ܘܫܡܢ̈ܐ ܕܢܗܪ̈ܘܬܐ ܘܫܡܢ̈ܐ ܕܡܬܘ̈ܬܐ، ܟܠܗ ܒܠܫܢܢ. ܐܦ ܓܘ ܠܒܢܢ، ܒܟܦܝܐ، ܪܫ ܛܘܪܐ، ܟܠܗ ܫܡܢ̈ܐ ܝܠܗ. ܒܫܪܝ، ܘܐܕܝ ܩܕܝܫܐ، ܟܠܗ ܕܝܢ ܝܠܗ. ܓܘ ܛܘܪ ܥܒܕܝܢ، ܟܠܗ ܫܡܢ̈ܐ ܕܝܢ ܝܠܗ. ܐܙܠܐ ܡܐܝܟܐ ܝܠܗ ܐܙܠܐ؟ ܛܘܪ ܐܙܠܐ ܡܐܝܟܐ ܝܠܗ؟ ܛܘܪ ܥܒܕܝܢ ܒܓܢܗ ܡܐܝܟܐ ܝܠܗ؟ إذن ܐܝܐ ܡܢܝ ܩܡ ܚܡܐ ܠܗ ܠܐܟܐ ܫܡܢ؟ جغرافيا. ܐܪܥܐ. ܗܠ ܕܝܐ ܐܡܪܝ ܠܗ ܙܘܐ، ܐܡܪܝ ܠܗ ܕܩܠܬ، ܗܠ ܕܝܐ. ܐܦ ܚܕ ܠܐ ܡܫܩܠ ܠܗ ܦܪܬ. ܠܝܒܘܟ. ܣܒܒ ܦܝܫܠܗ ܢܩܝܪܐ ܓܘ ܥܘܡܩܐ ܕܬܫܥܝܬܐ ܘܦܝܫܠܗ جغرافيا ܐܝܐ. ܝܕܥܬ ܠܗ جغرافيا ܒܗܘ ܡܢܕܝ. ܓܘ ܐܝܬ ܗܘܐ ܠܢ خد ܠܘܡܕܐ ܓܘ ܦܪܢܣܐ، ܗܘ ܡܢܕܝ ܕܝܗ ܒܘܫ ܐܢܢܩܝܐ ܐܡܪܝ ܝܗܘܐ ܒܘܬ ܝܪܬܘܬܐ. ܐܚܢܢ ܡܬܘ̈ܬܢ ܐܢܐ ܝܨܝܦܐ ܝܢ ܗܕܝܐ ܒܚܕ website ܝܠܗ، ܦܠܚܐ ܝܠܗ ܠܕܝܪ̈ܘܬܐ ܘܠܥܕܬ̈ܐ ܘܠܕܐܢܝ ܕܘܟܢ̈ܐ ܕܙܝܪܬܐ ܕܩܕܝܫ̈ܐ ܕܝܢ ܘܕܣܢܝ̈ܐ. ܐܢܐ ܐܡܪܝ ܚܫܒܢ ܐܕܝܘܡ ܗܕܟܐ ܝܠܗ. ܟܠ ܚܕ ܡܬܐ، ܟܠ ܚܕ ܡܬܐ ܗܕܝܐ ܗܫܐ ܓܘ ܓܪܒܝܐ ܕܒܝܬ ܢܗܪܝܢ. ܟܠ ܚܕ ܡܬܐ ܐܕܝܘܡ ܝܠܗ ܒܝܬ ܥܬܝܩ̈ܐ، ܝܠܗ museum. ܟܠ ܚܕ ܡܬܐ ܡܢ ܡܬܘ̈ܬܐ ܣܘܪ̈ܝܐ. ܠܡܐ؟ ܗܝ ܕܐܝܬ ܓܘܗ ܥܕܬܐ ܥܬܝܩܬܐ، ܐܝܬ ܓܘܗ ܕܝܪܐ ܥܬܝܩܐ، ܐܝܬ ܓܘܗ ܠܒܘܫ̈ܐ ܥܬܝܩ̈ܐ، uniform، ܐܝܬ ܓܘܗ مخطوطات، ܣܪ̈ܝܛܬܐ ܥܬܝܩ̈ܐ، إذن ܐܘܐ ܒܝܬ ܥܬܝܩ̈ܐ ܝܠܗ. ܥܕܬܐ ܕܓܘ ܡܬܝ ܒܒܝܕܐ، ܥܕܬܐ ܕܝܢ ܒܢܝܬܐ ܝܠܗ ܫܢܬܐ 550 ܡܫܝܚܝܬܐ. 100 ܫܢ̈ܐ ܩܡ ܡܫܠܡܢܘܬܐ. ܐܝܐ ܚܕܐ ܥܕܬܐ ܓܘ ܚܕܐ ܡܬܐ ܙܥܘܪܬܐ. ܡܘܕܝ ܡܚܟܚ ܒܣ ܕܝܪ̈ܘܬܐ؟ ܐܢܐ ܡܢܕܝܢ̈ܐ ܠܐ ܡܨܐ ܕܘܢܝܐ ܫܝܦ ܠܗ ܣܒܒ ܬܫܥܝܬܐ، ܣܒܒ ܓܘܓܪܦܝܐ ܕܝܢ ܝܠܗ، ܐܘ ܛܘܪܐ ܒܫܡܢ ܝܠܗ، ܐܢܐ ܡܝ̈ܐ ܒܫܡܢ ܝܢܐ، ܠܐ ܡܨܐ ܫܚܠܦܬ ܠܗ. ܐܝܢܐ ܬܫܥܝܬܐ ܡܨܐ ܫܚܠܦܬ ܠܗ. ܬܫܥܝܬܐ ܝܠܗ ܦܠܛܐ ܕܦܘܠܝܛܝܩܝ. ܐܝܢܐ ܓܘܓܪܦܝܐ ܝܠܗ ܦܠܛܐ ܕܩܐܢ. ܐܘ ܗܕܟܐ ܝܠܗ. ܗܕܝܐ ܐܘܚ ܪܝܫܐ ܪܒܐ ܕܘܟܢ̈ܐ، ܬܫܥܝܬܐ ܘܠܐ ܫܩܠܐ ܡܢܢ ܓܘ ܚܕܟܡܐ ܡܢܕܝܢ̈ܐ، ܝܥܢܝ ܙܥܘܪ̈ܐ ܙܥܘܪ̈ܐ. ܐܝܢܐ ܗܪ ܠܝܬ ܡܨܝܬܐ. ܡܓܘܪܒ ܠܗ داعش ܫܝܦܐ ܠܗ ܡܫܝܚܝ̈ܐ ܡܢ ܡܘܨܠ. ܡܨܝ ܠܗ ܩܕ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ. ܚܪܬܐ ܠܐ ܡܨܬ ܬܘܪܬ ܠܗ ܚܕ ܠܘܚܐ ܟܬܝܒܐ ܒܨܨ̈ܐ. ܦܪܝܫܐܝܬ ܐܢܐ ܫܢ̈ܐ ܐܚܪܝܐ ܩܡ ܗܘܝ ܠܢ ܠܘܚ̈ܐ ܟܬܝܒܐ ܒܨܨ̈ܐ، ܐܢܝ ܕܝܢܐ ܓܘ ܒܬܝ ܥܬܝܩ̈ܐ ܕܕܘܢܝܐ، ܓܘ British Museum، ܓܘ Louvre ܘܫܪܟܐ ܕܕܘܟܢ̈ܐ. ܘܠܐܟܐ ܒܕܝܪܢ ܚܕܐ ܓܗܐ ܐܚܪܬܐ، ܐܝܓܗ ܕܐܡܪܬ ܩܐ ܚܕ ܐܢܫܐ ܐܢܐ ܠܫܢܝ ܐܬܘܪܝܐ ܝܠܗ، ܚܕ ܐܢܫܐ ܝܠܝܦܐ، ܚܕ ܐܢܫܐ ܐܟܕܝܡܝܐ. ܐܢ ܐܡܪܬ ܠܗ ܠܫܢܝ ܐܬܘܪܝܐ ܝܠܗ، ܕܐܡܪ ܪܒܐ ܣܦܣܝܐ، okay، ܩܒܠ ܠܗ ܡܢܘܟ. ܐܝܢܐ ܡܝܬܐ ܠܘܟ ܚܕ ܠܘܚܐ ܟܬܝܒܐ ܐܒܓܕ ܗܘܐ ܨܨ̈ܐ. ܐܢܬ ܒܬ ܐܡܪܬ ܐܢܐ ܠܐ ܡܨܢ ܩܪܢ ܗܘܐ، ܐܢܐ ܠܐ ܝܠܗ ܫܘܠܝ، ܠܐ ܡܨܢ ܩܪܢ ܨܨ̈ܐ. ܠܫܢܝ ܝܠܗ، ܐܝܢܐ ܣܪܛܐ ܠܐ ܝܠܗ ܕܝܝ. ܐܝܢܐ ܡܝܬܐ ܠܝ ܐܢܐ، بالنسبة ܠܝ ܐܢܐ، ܡܝܬܐ ܠܝ ܚܕ ܟܬܒܐ ܟܬܝܒܐ ܐܒܓܕ ܗܘܐ ܐܪܡܝܐ ܣܘܪܝܝܐ، ܐܢܐ ܒܩܪܢ ܠܗ. ܐܢܐ ܒܫܘܠܝ ܝܠܗ ܗܘܐ. ܗܕܝܐ ܠܐ ܝܘܚ ܣܢܝܩܐ ܕܥܒܪܚ ܓܘ ܕܐܘܐ ܓܘܕܠܐ ܡܢܕܪܫ، ܣܘܪܝܐ ܝܠܗ ܐܬܘܪܝܐ، ܐܬܘܪܝܐ ܝܠܗ ܣܘܪܝܐ، ܣܒܒ ܐܘ ܕܘܪܫܐ ܗܘܠܗ ܫܩܠܐ ܥܕܢܐ ܡܢܢ، ܗܘܠܗ ܡܒܠܘܓܐ ܠܢ ܟܒܝܪܐ، ܗܘܠܗ ܫܒܩܐ ܗܘ ܡܢܕܝ ܐܣܝܐ ܐܚܢܢ ܢܫܚ ܠܗ. ܘܪܒܐ ܪܒܐ ܕܡܝܢܬܐ ܝܠܗ ܩܕ ܠܐ ܡܚܒܢܢ ܒܥܝ ܗܘܐ ܒܠܝܓܐ ܒܐܘ ܕܘܪܫܐ. ܘܕܘܪܫܐ ܠܐ ܝܠܗ ܡܡܛܘܝܐ ܠܢ ܟܘ ܕܘܟܬܐ. ܚܕ ܕܘܪܫܐ ܕܠܐ ܡܡܛܐ ܠܢ ܟܘ ܕܘܟܬܐ، ܫܒܩܚ ܠܗ. ܫܒܩܚ ܠܗ ܩܐ ܙܒܢܐ ܕܐܬܐ، ܩܐ ܕܪܐ ܕܐܬܝ. ܐܘ ܝܠܗ ܚܕ ܪܥܝܢܐ، ܐܝܬ ܪܥܝܢܐ ܐܚܪܢܐ، ܐܢܐ ܟܠ ܪܥܝܢܐ ܡܝܩܪܢ ܠܗ. ܘܕܬܪܝ ܐܚܢܢ، ܝܥܢܝ، ܐܢ ܝܘܚ ܐܢܫ̈ܐ ܩܢܘܢ ܘܐܢܫ̈ܐ ܒܥܝܚ ܡܪܕܘܬܐ، ܐܚܢܢ ܐܕܝܘܡ ܐܬܪ̈ܘܬܢ، ܥܠܬܐ ܕܐܝܬ ܓܘܝܗܝ ܠܐ ܝܢܐ ܐܬܪ̈ܘܬܐ ܕܩܢܘܢ. ܐܚܢܢ ܐܢ ܗܘܝ ܐܬܪ̈ܘܬܐ ܕܩܢܘܢ، ܐܚܢܢ ܒܗܘܚ ܚܕܝܐ، ܣܒܒ ܩܢܘܢܐ ܝܠܗ، دستور ܝܠܗ. ܐܚܢܢ ܓܘ دستور ܕܝܢ، ܫܡܐ ܕܠܫܢܢ ܝܠܗ ܟܬܝܒܐ سريانية، اللغة السريانية. ܐܘ دستور ܝܠܗ. ܗܘܠܢ ܥܒܝܕܐ استفتاء ܐܠܗ، ܗܘܠܢ ܩܒܝܠ ܠܗ ܥܝܪܩܝ̈ܐ. ܘܡܗܕܟ ܙܐ أيضا دستور ܝܠܗ، ܗܘܠܗ ܓܘ دستور ܟܬܝܒܐ حكومة إقليم كردستان. ܐܢܐ ܠܐ ܡܨܢ ܫܚܠܦܢ ܠܗ. ܐܢܐ ܠܚܘܕܝ ܠܐ ܡܨܢ ܫܚܠܦܢ ܠܗ ܐܝܐ. ܐܢ ܒܥܝܢ ܫܚܠܦܢ ܠܗ ܩܐ ܛܘܦܣܐ. ܣܒܒ دستور ܝܠܗ، ܘدستور ܝܠܗ، ܝܥܢܝ، ܐܢܫ̈ܐ ܝܢܐ ܣܘܙܓܪܐ ܥܠܗ، ܗܘܠܗ ܫܩܝܠܐ ܚܕ قالب حضاري وانتخابات، ܘܐܢܫ̈ܐ ܝܢܐ ܥܒܝܕܐ استفتاء، ܘܫܪܟܐ ܘܫܪܟܐ ܘܫܪܟܐ، ܗܘܠܗ ܦܝܫܐ ܚܕ جزء من قانون. ܐܚܢܢ ܐܢ ܝܘܚ ܐܢܫ̈ܐ ܡܚܒܢ̈ܐ ܕܩܢܘܢ، ܘܩܢܘܢ ܐܢ ܗܘܐ ܓܘ ܐܬܪܢ، ܐܚܢܢ ܒܚܝܚ ܚܐܪ̈ܐ. ܗܕܝܐ ܩܡܘ ܠܐ ܚܝܚ ܚܐܪ̈ܐ؟ ܣܒܒ ܓܘ ܐܬܪܢ ܠܝܬ ܩܢܘܢ. ܗܕܝܐ ܓܘ ܐܬܪ̈ܘܬܐ ܕܡܥܪܒܐ، ܟܠܗ ܬܘܕܝܬܐ، ܟܠ ܕܝܢ ܝܠܗ ܬܒܥ، ܝܠܗ ܢܩܝܦܐ ܠܩܢܘܢܐ. ܓܘ ܐܬܪ̈ܘܬܐ ܕܡܕܢܚܐ، ܦܪܝܫܐܝܬ ܡܕܢܚܐ ܡܨܥܝܐ، ܬܘܕܝܬܐ ܝܠܗ ܩܢܘܢ. ܡܫܠܡܢܘܬܐ ܝܠܗ ܩܢܘܢ. ܐܚܢܢ ܠܐ ܡܨܚ ܒܝܗ، ܒܐܘܐ ܩܢܘܢ، ܠܐ ܡܨܚ ܚܝܚ، ܠܐ ܡܨܚ ܥܒܕܚ ܩܢܘܢ̈ܐ ܕܢܛܪܝ ܬܘܕܝܬܢ ܘܗܝܝܘܬܢ ܘܡܪܕܘܬܢ. ܐܝܬ ܚܕ ܛܚܢܐ ܒܥܝܢ ܚܕܟܡܐ ܡܢܗܪܢ ܐܠܗ، ܐܘܐ ܣܘܟܠܐ ܝܠܗ ܪܒܐ ܦܪܝܫܐ ܓܒ ܐܡܪܚ، ܝܥܢܝ ܣܘܪ̈ܝܐ ܕܡܕܢܚܐ، ܣܘܪ̈ܝܐ ܡܕܢܚܝ̈ܐ، ܝܠܗ ܠܫܢܐ ܚܕܬܐ ܘܠܫܢܐ ܥܬܝܩܐ. ܠܫܢܐ ܥܬܝܩܐ ܝܥܢܝ ܠܫܢܐ ܓܘܫܡܐ، classical Syriac، ܗܘ ܠܫܢܐ ܕܟܠܗ ܥܕܬܬܢ، ܐܡܪܚ ܠܗ classical Syriac. ܐܘ ܠܫܢܐ ܐܡܪܚ ܠܗ ܚܕܬܐ، ܕܝܗ ܐܘܐ ܣܘܪܬ، ܐܘ ܣܘܪܝܬ، ܕܝܚ ܡܚܟܘܝܐ ܐܒܗ، ܝܢ ܡܨܘܘܬܐ ܐܒܗ، ܝܢ ܡܠܘܠܐ ܐܒܗ، ܐܘ ܝܠܗ ܠܫܢܐ ܚܕܬܐ. ܐܢ ܕܥܪܚ ܠܬܫܥܝܬܐ ܒܐܘܪܚܐ ܐܟܕܝܡܝܬܐ، ܐܘܪܚܐ ܝܘܠܦܢܝܬܐ، ܒܬ ܚܙܚ ܐܘܐ ܠܫܢܐ ܕܝܢ ܣܘܪܬ ܪܒܐ ܪܒܐ ܒܘܫ ܥܬܝܩܐ ܝܠܗ ܒܫܪܫܐ ܒܘܪܝܕܐ ܡܢ ܕܗܘ ܠܫܢܐ ܕܩܪܚ ܠܗ ܦܘܕܐܝܬ ܠܫܢܐ ܥܬܝܩܐ. ܡܐܝܟܐ ܐܬܐ ܠܗ ܐܘܐ مصطلح، ܐܘܐ ܛܚܢܐ ܚܕܬܐ ܘܥܬܝܩܐ؟ ܐܬܐ ܠܗ ܡܢ ܣܝܩܘܡܐ ܕܟܬܒܬܐ. ܣܝܩܘܡܐ ܕܟܬܒܬܐ ܕܣܘܪܬ ܝܠܗ ܚܕܬܐ ܠܦܘܬ ܣܝܩܘܡܐ ܕܟܬܒܬܐ ܕܠܫܢܐ ܣܘܪܝܝܐ ܟܠܣܝܟܝܐ ܕܝܗܘܐ ܠܥܙܐ، ܚܕ ܡܢ ܠܥܙ̈ܐ ܕܝܢ ܣܘܪ̈ܝܐ، ܓܘ ܐܘܪܗܝ ܦܝܫ ܠܗ ܟܬܝܒܐ. ܩܡ ܡܛܝ ܠܢ ܓܘܫܡܐ ܣܦܪܝܐ ܡܢܗ ܡܢ ܦܠܓܐ ܬܪܝܢܐ ܕܪܐ ܕܐܪܒܥܐ. ܐܝܢܐ ܣܘܪܬ ܦܝܫ ܠܗ ܟܬܝܒܬܐ ܦܠܓܐ ܕܕܪܐ ܕ19. ܐܘܐ ܝܠܗ ܫܘܚܠܦܐ، ܠܐܟܐ ܝܠܗ ܚܕܬܐ ܘܥܬܝܩܐ، ܠܐ ܝܠܗ ܒܫܪܫܐ ܬܫܥܝܬܢܝܐ. ܐܦܢ ܒܣܘܪܬ ܐܝܬܠܢ ܕܘܪܟܝܬܐ ܡܛܝܐ ܐܠܢ ܠܫܢܐ ܣܘܪܬ، ܐܒܗ̈ܬܢ ܩܡ ܩܪܝ ܠܗ ܐܝܐ ܣܦܪܝܘܬܐ، ܐܘܐ ܐܕܫܐ ܡܢ ܣܦܪܝܘܬܐ ܩܡ ܩܪܝ ܠܗ ܕܘܪܟܝܬܐ. ܕܘܪܟܝܬܐ، ܣܘܟܠܐ ܕܘܪܟܝܬܐ، ܝܥܢܝ ܟܠ ܡܐ ܕܝܠܗ ܟܬܝܒܐ ܒܠܫܢܐ محكى، ܒܠܫܢܐ ܡܨܘܬܐ، ܒܠܫܢܐ ܡܠܝܠܐ، ܝܥܢܝ spoken language. ܐܚܢܢ ܠܐ ܐܡܪܚ ܩܐ ܕܗܘ أدب ܐܚܪܢܐ، ܩܐ ܡܘܫܚܬܐ ܕܡܪܝ ܢܪܣܝ ܘܝܥܩܘܒ ܕܣܪܘܩ ܘܥܒܕܝܫܘܥ ܨܘܒܐ، ܠܐ ܐܡܪܚ ܕܘܪܟܝܬܐ. ܐܝܬܠܢ ܥܘܢܝܬܐ، ܘܐܝܬܠܢ ܡܕܪܫܐ، ܘܐܝܬܠܢ ܪܒܐ مصطلحات. ܕܘܪܟܝܬܐ ܝܠܗ ܦܪܝܫܐ ܡܘܫܚܬܐ ܕܣܘܪܬ. ܘܚܕ ܡܢܕܝ ܐܚܪܢܐ ܐܝܬ، ܪܒܐ ܓܗ̈ܐ ܒܝܬ ܢܗܪܝܢ ܟܐ ܚܫܒܚ ܡܐܟ ܕܝܠܗ ܠܫܢܐ ܥܪܒܝܐ ܬܘܪܓܡ ܠܗ بين النهرين. ܘܪܒܐ ܐܢܫ̈ܐ ܚܫܒܝ ܒܝܬ ܢܗܪܝܢ ܝܠܗ ܗܘ ܐܬܪܐ ܕܝܠܗ ܚܒܝܫܐ، limited، ܒܝܬ ܕܩܠܬ ܘܦܪܬ. ܐܬܪܐ ܕܡܝܙܘܦܘܬܡܝܐ ܠܐ ܝܠܗ ܗܘ ܐܬܪܐ ܕܝܠܗ ܚܒܝܫܐ ܒܝܬ ܕܩܠܬ ܘܦܪܬ. ܣܒܒ ܠܐ ܝܠܗ logic، ܠܐ ܝܠܗ ܒܪ ܗܘܢܐ. ܢܝܢܘܐ ܠܐ ܗܘܝܐ ܒܝܬ ܢܗܪܝܢ. ܐܪܒܥܝܠܘ ܠܐ ܗܘܝܐ ܒܝܬ ܢܗܪܝܢ، ܣܒܒ ܠܐ ܝܠܗ ܚܒܝܫܬܐ ܓܘ ܕܗܝ ܓܙܪܬܐ. ܫܩܠܒܐ ܠܐ ܝܠܗ ܒܝܬ ܢܗܪܝܢ. ܐܪܡܘܛܐ ܠܐ ܝܠܗ ܒܝܬ ܢܗܪܝܢ. ܐܘܪܡܝ ܠܐ ܝܠܗ ܒܝܬ ܢܗܪܝܢ. ܗܟܪܝ ܠܐ ܝܠܗ ܒܝܬ ܢܗܪܝܢ. ܠܐ ܒܪܝܐ. ܐܚܢܢ ܒܠܫܢܢ ܝܠܗ ܒܝܬ ܢܗܪܝܢ. ܘܝܘܢܝ̈ܐ ܩܡ ܫܩܠܝ ܠܗ ܡܢܢ ܪܒܐ ܬܪܝܨܐ، ܩܡ ܐܡܪܝ ܠܗ ܡܝܙܘܦܘܬܡܝܐ. ܬܘܪܓܡܐ ܕܝܗ ܒܠܫܢܐ ܓܪܝܩܝܐ ܝܥܢܝ ܐܬܪܐ ܕܒܝܬ ܢܗܪ̈ܐ. ܣܓܝܐܢܝܐ. ܘܓܒܐ ܢܗܪܝܢ ܝܠܗ ܓܕܡܐ ܣܓܝܐܢܝܐ. ܢܗܪܐ، ܢܗܪ̈ܐ، ܢܗܪ̈ܘܬܐ، ܢܗܪܝܢ. ܡܐܟ ܛܘܪ ܥܒܕܝܢ. ܥܒܕܐ ܚܕ، ܥܒܕܐ، ܚܪܬܐ ܓܕܡܐ ܕܣܓܝܐܢܝܐ ܝܠܗ ܥܒܕܝܢ. ܡܐܟ ܡܪܕܝܢ. ܡܪܕܐ ܝܥܢܝ قلعة، قلعة. ܡܪܕܐ، ܡܪܕܝܢ. ܘܗܠ ܕܝܗ ܐܢܫ̈ܐ ܫܪܫܝܐ ܕܡܪܕܝܢ ܟܐ ܪܬܡܝ ܠܗ ܡܪܕܝܢ. ܡܐܟ ܕܝܠܗ ܒܠܫܢܢ ܡܪܕܐ، ܡܪܕܝܢ. ܛܘܪ ܥܒܕܝܢ. ܒܝܬ ܢܗܪܝܢ. ܐܦ ܐܝܐ ܓܪܓ ܝܕܥܚ ܠܗ ܣܒܒ ܐܘܐ ܛܚܢܐ ܕܝܠܗ ܡܦܠܘܚܐ ܠܗ ܚܕܟܡܐ ܫܘܠܛܢ̈ܐ ܣܝܣܝ̈ܐ ܒܥܝ ܟܘܫܝ ܠܗ ܐܬܪܢ. ܡܒܨܪܝ ܠܗ جغرافيا ܕܝܢ ܘܦܠܛܐ ܒܬ ܗܘܐ، ܐܚܢܢ ܒܬ ܗܘܚ ܒܨܘܪ̈ܐ. ܒܝܬ ܢܗܪܝܢ ܐܡܝܢܐܝܬ ܓܪܓ ܟܬܒܚ ܠܗ ܒܣܝܡ̈ܐ ܘܚܒܨܐ. ܒܝܬ ܢܗܪܝܢ. ܐܢܐ ܚܫܒܢ ܐܘܐ ܠܫܢܐ ܕܝܢ، ܐܘܐ ܠܫܢܐ ܚܕܬܐ، ܣܘܪܬ ܐܘ ܣܘܪܝܬ، ܝܠܗ متطورة ܡܢ ܠܫܢܐ ܐܟܕܝܐ ܐܬܘܪܝܐ ܐܪܡܝܐ. ܣܒܒ ܒܝܕܥܝܐ ܝܬܘܢ ܐܟܕܝܐ ܐܝܬ ܗܘܐ ܠܗ ܬܪܝ ܠܥܙ̈ܐ ܫܪܫܝ̈ܐ، ܠܥܙܐ ܓܘ ܓܪܒܝܐ ܐܬܘܪܝܐ ܘܠܥܙܐ ܬܝܡܢܐ ܕܒܒܠ ܒܒܠܝܐ. ܣܘܪܬ ܝܠܗ ܐܬܝܬܐ direct ܡܢ ܐܟܕܝܐ ܐܬܘܪܝܐ ܐܪܡܝܐ. ܐܝܢܐ ܠܫܢܐ ܣܘܪܝܝܐ، ܠܫܢܐ ܕܥܕܬܘ̈ܬܢ ܟܠܗ، ܐܬܝܐ ܝܠܗ ܡܢ ܐܟܕܝܐ ܒܒܠܝܐ ܐܪܡܝܐ. ܐܘܐ ܝܠܗ ܦܘܪܫܢܐ. ܡܗܕܟ ܚܕܟܡܐ ܚܒܪ̈ܢܐ، ܚܕܟܡܐ ܚܫܚܬ̈ܐ ܐܝܬ ܓܘ ܣܘܪܬ، ܐܝܢܐ ܠܐ ܚܙܚ ܠܗ ܓܘ ܠܟܣܝܩܘܢ ܣܘܪܝܝܐ. ܠܐ ܚܙܚ ܠܗ. ܘܐܝܐ، ܐܘܓܝܢ ܡܢܐ ܓܘ ܠܟܣܝܩܘܢ ܕܝܗ ܪܒܐ ܓܗ̈ܐ ܐܡܪ ܠܗ، ܚܕ ܚܒܪܐ ܡܬܒ ܠܗ، ܚܫܚܬܐ ܡܬܒ ܠܗ، ܐܡܪ ܐܝܐ ܝܠܗ ܟܠܕܝܬܐ ܥܬܝܩܬܐ، ܐܝܢܐ ܐܢܐ ܒܬ ܡܬܢܗ. ܐܝ ܠܝܬ ܓܘ ܠܟܣܝܩܘܢ ܣܘܪܝܝܐ. ܠܐ ܚܙܬ ܠܗ. ܘܐܘܐ ܚܕ ܡܢܕܝ ܟܝܢܝܐ ܝܠܗ. ܗܕܝܐ ܐܚܢܢ ܡܚܪ ܚܕ 50 ܫܢ̈ܐ، ܪܒܐ ܚܫܚܬܐ ܡܦܠܚܚ ܗܘܐ ܠܗܘܢ ܓܘ ܙܪܥܘܬܐ، ܓܘ ܐܟܪܘܬܐ، ܠܐ ܒܘܫ ܦܝܫܝ. ܐܢܫ̈ܐ ܡܚܪ 50 ܫܢ̈ܐ ܠܐ ܐܡܪܝ ܡܫܪܐ. ܣܒܒ ܕܝܒܚ ܠܐ ܝܠܗ ܥܒܕܐ ܡܫܪܐ. ܠܐ ܐܡܪܝ ܡܫܪܐ، ܙܠܗ. ܒܬܢܐ، ܙܠܗ ܒܬܢܐ. ܐܦ ܚܕ ܠܐ ܡܦܠܚ ܠܗ، ܙܠܗ. ܐܠܐ ܦܝܫܐ ܓܘ قاموس. ܓܘ ܡܚܟܝܬܐ ܠܐ ܦܝܫܐ. ܘܐܝܐ ܐܢܐ ܚܫܒܢ ܩܡ ܥܒܕܐ ܠܢ ܚܕ مشكلة ܓܘ ܕܐܘܐ صراع التسمية. ܣܒܒ ܠܫܢܐ ܓܕ ܠܐ ܗܘܐ ܡܘܦܠܚܐ، ܐܢܫ̈ܐ ܠܐ ܝܕܥܝ ܠܗ، ܪܒܐ ܡܟܪܝ ܠܗ، ܡܥܩܝ ܠܗ. ܗܕܝܐ ܐܘܐ ܛܘܦܣܐ ܓܪܓ ܝܗܒܢ ܒܥܪܒܝ، ܣܒܒ ܐܢܐ عربي ܝܠܗ، ܝܥܢܝ، ܟܣܠܝ. ܗܕܝܐ ܓܘ عربي ܐܝܬ الاسم، ܘܐܝܬ التسمية، ܘܐܝܬ السمعة. ܓܒܢ الاسم ܝܠܗ ܫܡܐ. ܓܘ ܠܫܢܢ ܗܐ المتداول، ܠܐ ܠܫܢܢ الفصيح، ܚܕܟܡܐ ܝܕܥܝ ܠܗ. الاسم ܝܠܗ ܫܡܐ. التسمية ܝܠܗ ܫܡܐ. السمعة ܝܠܗ ܫܡܐ. ܫܡܐ، ܫܡܐ، ܫܡܐ. ܐܚܢܢ ܬܠܩ ܠܗ ܐܠܢ. ܣܒܒ ܫܡܐ، الاسم، ܝܠܗ ܗܘ ܫܡܐ ܕܝܠܗ ܐܒܗ̈ܬܝ، ܒܒܝ ܘܝܡܝ ܡܘܬܒܠܗ. ܝܥܢܝ ܫܡܐ من الداخل ܝܠܗ. ܡܐܟ ܕܐܡܪܢ ܣܘܪܬ، ܣܘܪܬ شعب الآشوري، ܗܘ ܝܠܗ ܐܡܝܪܐ ܠܗ ܣܘܪܬ. ܥܡܘ ܒܒܐ، ܥܡܢܘܐܝܠ ܒܒܐ. ܫܪܚ مثال، ܥܡܢܘܐܝܠ ܒܒܐ، ܚܕ ܛܠܢ ܓܘܬܐ، ܦܝܫ ܠܗ إذاعة كبيرة ܓܘ عراق. ܥܡܢܘܐܝܠ ܒܒܐ. ܦܝܫ ܠܗ، ܩܡ ܩܪܝ ܠܗ ܥܡܘ ܒܒܐ. ܐܝܐ تسمية ܝܠܗ. ܐܝܐ ܐܬܐ ܠܗ من خارج ܒܝܬܘܬܐ. ܚܒܪ̈ܘܬܐ ܓܘ محلة، ܫܒܒ̈ܐ ܓܘ مدرسة، ܩܡ ܐܡܪܝ ܠܗ ܥܡܘ ܒܒܐ. ܘܫܡܐ ܕܥܡܘ ܒܒܐ ܪܒܐ ܒܣܝܡܐ ܝܠܗ ܓܘ football ܕعراق. ܣܒܒ ܝܗܘܐ ܚܕ coach ܚܝܠܢܐ ܘܚܕ ܒܪܢܫܐ، ܝܥܢܝ ܚܕ ܒܪܢܫܐ ܐܝܬ ܗܘܐ ܠܗ ܪܥܝܢܐ ܕܓܢܗ، ܠܐ ܡܬܒ ܗܘܐ ܠܗ ܣܒܒ ܐܝܬ ܗܘܐ ܠܗ ܒܒܪܘܬܐ ܒܚܨܐ ܒܪܥܝܢܐ ܒܡܨܝܬܐ. إذن الاسم والتسمية والسمعة ܓܒܢ ܟܠܗ ܦܝܫܠܗ. ܠܐ ܝܕܥ ܠܢ، ܠܐ ܡܨܐ ܠܢ ܕܐܡܪܚ ܝܠܗ ܕܘܙ ܫܡܐ ܫܡܗܐ، ܚܪܬܐ ܫܘܡܗܐ، ܚܕ تسمية، ܚܪܬܐ ܫܡܥܐ، ܚܕ سمعة. ܐܚܢܢ ܗܐ، ܠܐ ܪܬܡܚ ܠܗ ܗܐ. ܐܝܢܐ ܩܡ ܥܒܕܐ ܠܢ إشكالية ܣܒܒ ܐܢܫ̈ܢ ܠܐ ܝܕܥܝ ܠܫܢܐ، ܩܡ ܠܗ ܚܒܛ ܠܗ ܫܡܐ بالتسمية. الاسم بالتسمية ܚܒܛ ܠܗ، ܚܒܛ ܠܗ، ܘܗܠ ܝܘ ܚܒܛܐ ܝܠܗ، ܘܩܘܡܦܝܠܐ ܓܘ ܚܕ ܩܘܠܬܐ ܓܘܪܬܐ، ܚܫܒܢ ܥܣܩܐ ܝܠܗ ܦܠܛܚ ܡܢܗ، ܐܠܐ ܐܬܐ ܠܢ ܚܕ ܚܝܠܐ ܠܐ ܝܕܥܢ ܡܐܝܟܐ. ܘܠܫܢܐ، ܩܝܚ ܐܚܢܢ ܗܕܟܐ ܒܚܝܐ ܠܫܢܢ، ܒܥܝܚ ܠܫܢܢ ܠܐ ܡܣܟܪܚ ܠܗ، ܒܥܝܚ ܚܙܚ ܐܘܪ̈ܚܬܐ، ܠܐ ܝܘܚ ܒܣ ܐܚܢܝ ܙܕܝܐ ܠܫܢܢ. ܐܡܘ̈ܬܐ ܒܘܫ ܪܒܐ ܡܢܢ، ܠܒܝܗܝ ܗܘܠܗ ܒܩܥܐ، ܗܘܠܗ ܨܕܥܐ ܡܢ عولمة. ܡܢ ܕܐܝܐ ثورة، ܡܢ ܕܐܝܐ ܕܐܘ ܡܢܕܝ ܕܝܠܗ ܒܪܝܐ، ܐܘ ܝܘܠܦܢܐ ܚܝܠܢܐ ܕܗܘܐ ܠܗ ܓܘ ܕܘܢܝܐ. ܩܘܪܕܝܐ ܗܘܢ ܙܕܥܝܐ، ܥܪܒܝܐ ܗܘܢ ܙܕܥܝܐ ܠܫܢܐ، ܐܚܢܢ ܕܐܟܝ ܠܐ ܙܕܥܚ؟ ܡܗܕܟ ܐܚܢܢ ܗܘܚ ܡܓܪܘܒܐ ܚܙܚ ܐܘܪ̈ܚܬܐ، ܩܕ ܐܘ ܠܫܢܢ ܠܐ ܡܣܟܪ. ܠܫܢܢ ܥܒܪ ܓܘ ܒܝܬܐ. ܠܫܢܢ ܡܚܟܝ ܐܦ ܕܝܠܢ، ܦܪܝܫܐܝܬ ܐܢ ܙܥܘܪ̈ܐ. ܘܬܚܙܝܐ ܐܢ ܚܕܟܡܐ ܥܠܝܡ̈ܐ ܘܥܠܝܡ̈ܬܐ ܗܘܠܗ ܥܒܕܐ ܚܕܟܡܐ programܐ ܪܒܐ ܫܦܝܪܐ ܓܘ ܠܫܢܢ. ܘܐܢ ܡܬܪܓܘܡܐ ܚܕܟܡܐ ܙܡܪ̈ܝܬܐ ܬܒܝܠܝܬܐ ܠܫܢܐ ܕܝܢ ܩܕ ܥܒܪ ܓܘ ܒܝܬܐ. ܩܕ ܗܘ ܫܒܪܐ ܣܘܪܝܐ ܫܡܥ. ممكن ܚܕ ܫܠܡܐ ܡܢ ܫܝܠܐ ܠܫܢܐ. ܐܚܢܢ ܙܐ ܡܓܪܘܒܐ ܝܘܚ ܗܕܟ ܐܘ ܫܘܠܐ ܥܒܕܚ ܠܗ ܠܫܢܢ ܠܐ ܡܣܟܪ. ܣܒܒ ܐܝܟ ܕܐܡܝܪܢ ܝܠܗ ܚܕ ܓܘܫܡܐ ܚܝܠܢܐ ܓܘ ܗܝܝܘܬܢ، ܠܫܢܢ ܐܢ ܙܠ ܠܗ ܐܚܢܢ ܗܝܝܘܬܢ ܒܨܪܐ. ܗܝܝܘܬܢ ܚܕܟܡܐ ܒܬ ܗܘܐ ܓܘܗ ܦܠܡܐ. ܘܐܚܢܢ ܠܐ ܒܥܝܚ ܗܘܐ ܦܠܡܐ. ܘܐܝܟ ܕܐܡܝܪܝ ܐܚܢܢ ܐܢ ܒܥܝܚ ܓܘ ܡܥܪܒܐ ܦܪܝܫܐܝܬ ܓܒܘܟܘܢ، ܐܢ ܒܥܝܚ ܠܫܢܢ ܠܐ ܡܣܟܪ، ܓܪܓ ܡܬܚܡܢܚ ܚܕ ܡܢܕܝ. ܓܪܓ ܗܘܚ ܪܢܘܝܐ ܒܚܕ ܡܢܕܝ ܐܢ ܡܨܚ ܥܒܕܚ ܠܗ. ܙܪܥܚ، ܡܒܪܚ ܣܘܟܠܐ ܕܡܬܐ ܓܘ ܡܥܪܒܐ. ܝܥܢܝ ܗܘܐ ܠܢ ܡܚܕܝܐ ܫܘܬܦܘܬܐ، ܐܬܝ ܓܘܗ ܥܠܝܡ̈ܐ ܘܥܠܝܡ̈ܬܐ ܘܫܒܪ̈ܐ، ܘܐܢܝ ܗܘ ܝܘܡܐ ܕܐܬܝ ܠܐܟܐ ܬܪܝ ܝܘܡܢ̈ܐ ܓܘ weekends، ܐܢܝ ܡܚܟܝ ܣܘܪܬ. ܣܘܪܝܬ، ܡܚܟܝ ܛܘܪܘܝܐ. ܐܝ ܟܠܝܬܐ ܝܠܗ ܐܠܢ، ܐܚܢܢ ܡܚܟܚ ܛܘܪܘܝܐ، ܐܢܝ ܡܚܟܝ ܛܘܪܘܝܐ. ܐܚܢܢ ܡܚܟܚ ܣܘܪܬ، ܡܚܟܝ ܣܘܪܬ. ܝܥܢܝ ܐܢ ܬܪܝ ܝܘܡܢ̈ܐ، ܝܥܢܝ at least ܕܐܬܝ ܠܐܟܐ، ܠܐܟܐ ܚܠܩ ܠܢ ܚܕ ܡܬܐ ܙܥܘܪܬܐ. ܘܐܢܐ ܐܡܝܢܐܝܬ ܐܢܐ ܡܘܪܡܢ، ܝܥܢܝ ܒܥܝܢ ܡܪܡܚ ܚܕ slogan، ܚܕ ܐܬܐ، ܝܠܗ ܐܬܝ ܡܚܟܝ، ܐܬܝ ܡܨܘܬ، ܐܬܝ ܡܠܠ، ܐܬܝ ܗܡܙܡ، ܡܐ ܕܟܒܬ ܓܘ ܓܕܐ، ܓܘ ܥܠܘܠܐ. ܡܚܟܝ عربي، ܡܚܟܝ كردي، ܡܚܟܝ إنجليز، ܡܚܟܝ سويدي ܓܘ ܥܠܘܠܐ. ܐܝܢܐ ܓܘ ܒܝܬܐ ܓܪܓ ܡܚܟܬ ܣܘܪܬ. ܐܢ ܒܥܝܚ ܡܚܡܚ ܠܫܢܢ. ܡܬܚ ܗܕܟܐ، ܗܕܟܐ، ܗܕܟܐ ܐܬܐ، ܚܙܚ ܐܝܟܐ ܡܛܚ. ܝܥܢܝ ܓܘ ܒܝܬܐ، ܐܘܦ ܐܢ ܝܠܢ، ܐܘܦ ܐܢ ܒܢܘܢܢ ܠܐ ܦܗܡܝ ܛܒܐ، ܠܐ ܗܘܝ ܡܣܬܟܠܢ̈ܐ ܛܒܐ ܠܫܢܢ، ܐܝܢܐ ܐܚܢܢ ܗܪ ܡܚܟܚ ܠܫܢܐ، ܗܘ ܒܫܡܥ music، ܗܪ ܦܠܩܛ ܚܕܟܡܐ ܚܒܪ̈ܢܐ، ܦܠܩܛ ܠܗܘܢ، ܦܝܫܝ ܓܘܗ، ܦܝܫܝ ܓܘ memory ܕܝܗ. ܗܕܟܐ ܝܠܗ ܒܪܢܫܐ، ܗܕܟܐ ܝܠܗ. ܐܢ ܠܩܛܬ ܡܠܦܬ ܠܗ، ܡܠܦܬ ܠܗ ܦܐܫ. ܐܢ ܐܦ ܐܬܝ ܡܚܟܬ ܡܐܟ ܕܗܘ ܟܒܥܐ، ܝܢ ܡܚܟܬ ܡܐܟ ܕܗܘ ܠܐ ܡܨܐ ܡܚܟܐ، ܠܐ، ܐܦ ܗܘ ܒܫܒܩ ܠܗ ܗܘ ܡܢܕܝ. ܣܒܒ ܒܪܢܫܐ، ܗܘ ܠܫܢܐ، ܠܫܢܐ ܝܠܗ ܐܝܟ ܡܝܐ، ܐܝܟ ܡܝܐ، ܡܝܐ. ܐܢܝ ܠܫܢܐ ܐܢ ܠܐ ܡܬܬ ܣܟܪܐ ܕܐܢ ܡܝܐ، ܠܐ ܡܬܬ ܣܟܪܐ، ܐܢܝ ܒܐܙܠܝ ܡܐܟ ܕܟܒܥܝ ܡܝܐ. ܕܐܙܠܝ ܡܐܟ ܕܟܒܥܝ. ܠܐ ܡܐܟ ܕܟܒܬ ܐܬܝ. ܓܒܪܢ، خليل جبران، ܐܝܬ ܠܗ ܚܕܐ ܬܢܝܬܐ ܪܒܐ ܓܢܒܪܬܐ ܘܓܢܒܪܐ ܝܠܗ ܓܒܪܢ. ܡܚܟܘܝܐ ܝܠܗ ܒܣ ܕܒܢܘܢ̈ܐ ܝܠ̈ܐ، ܐܡܪܐ ܝܠܗ: ܠܐ ܬܚܡܢܬ، ܠܐ ܬܚܡܢܬ، ܩܐ ܒܒܐ ܐܡܪܐ ܝܠܗ، ܒܢܬ ܒܬ̈ܐ ܩܐ ܒܢܘܢܘܟ. ܣܒܒ ܒܢܘܢܘܟ ܒܬ ܥܡܪܝ ܓܘ ܒܬ̈ܐ ܕܨܦܪܐ، ܘܨܦܪܐ ܠܐ ܝܠܗ ܕܝܘܟ. ܙܐ ܟܡܐ ܚܟܡܬܐ ܐܝܬ ܓܘ ܕܐܝܐ؟ ܟܡܐ ܚܟܡܬܐ ܐܝܬ ܓܘ ܕܐܗܐ ܦܬܓܡܐ؟ ܘܐܢܐ ܥܒܕ ܠܝ ܢܘܗܪܐ ܪܒܝ ܡܝܟܐܝܠ ܚܕ ܡܢ ܟܬܒ̈ܐ ܕܝܠܗ ܬܘܢܝܐ ܟܪܝܐ ܘܓܘܫܡܐ ܣܦܪܝܐ، ܕܝܠܗ ܚܠܡܢ̈ܐ ܚܕܪܐ ܒܪܝܫܐ. ܐܚܢܢ ܟܒܝܪܐ ܚܠܡܢ̈ܐ ܐܝܬܠܢ، ܘܒܣܡܬܐ ܝܠܗ ܐܝܐ، ܒܪܢܫܐ ܘܠܐ ܕܗܘܐ ܚܠܘܡܐ، ܕܗܘܐ ܠܗ ܚܠܡܢ̈ܐ، ܐܘܦ ܐܘܡܬܐ ܘܠܐ ܕܗܘܐ ܠܗ ܚܠܡܢ̈ܐ، ܐܝܢܐ ܐܢ ܚܠܡܢ̈ܐ ܒܥܝ ܠܗ ܪܫܐ. ܒܥܝ ܠܗ ܪܫܐ. ܘܐܚܢܢ ܗܠ ܕܝܐ ܠܝܬܠܢ ܗܝܡܢܘܬܐ، ܐܚܢܢ ܓܘ ܡܪܕܘܬܐ ܕܡܕܢܚܐ ܝܘܢ ܒܐܡܪܐ. ܠܝܬܠܢ ܗܝܡܢܘܬܐ ܚܝܠܢܬܐ ܩܕ ܪܫܐ ܡܡܛܐ ܠܢܝܫܐ، ܠܐ ܪܚܫܐ ܡܡܛܐ ܠܢܝܫܐ. No way. ܐܘܐ ܪܚܫܐ ܠܐ ܡܡܛܐ ܠܘܟ ܠܢܝܫܐ. ܐܢ ܡܨܬ ܬܪܬܢܐ ܦܠܚܝ ܡܚܕܕܐ، ܪܚܫܐ ܘܢܝܫܐ، ܡܛܘܡܐ ܫܦܝܪ ܒܬ ܡܡܛܝ ܐܠܘܟ ܠܢܝܫܐ. ܐܝܢܐ ܐܢ ܐܚܟܝ ܡܪܡܬ ܐܬܘܬ̈ܐ ܘܙܡܪ̈ܝܬܐ ܘܒܝܕܩ̈ܐ ܘܬܫܥܝܬܐ، ܐܝܐ ܠܐ ܡܡܛܐ ܠܘܟ. ܐܝܐ ܠܐ ܡܡܛܐ ܠܘܟ. ܡܡܛܐ ܠܘܟ ܠܢܝܫܐ، ܐܢܐ ܐܘܪ̈ܚܬܐ ܘܦܣܘܥܝܬ̈ܐ ܨܠܝ ܠܗ، ܘܦܣܘܥܝܬ̈ܐ ܝܘܠܦܢܝ̈ܐ، ܕܗܘܝ ܡܕܒܩܐ ܡܢ ܢܝܫ̈ܐ ܐܬܪ̈ܝܐ ܕܗܘ ܐܬܪܐ، ܘܕܚܪܬܐ ܐܦ ܫܒܒܝ ܩܒܠܝ ܠܗ. ܚܙܢܝ ܚܒܪ̈ܢܐ، ܒܪܢܫܐ ܠܐ ܡܨܐ ܚܝܐ ܕܠܐ ܚܒܪܐ، ܕܠܐ ܪܚܡܐ. ܐܚܢܢ ܠܐ ܗܘܐ ܠܢ ܚܒܪ̈ܢܐ، ܕܐܟܝ ܡܨܚ ܚܝܚ؟ ܐܚܢܢ ܚܕ ܡܢ ܥܠܬ̈ܐ ܕܝܢ ܐܦ ܚܒܪ̈ܢܐ ܠܐ ܝܘܚ ܒܝܕܥܝܐ ܕܡܓܒܚ. ܠܐ ܝܘܚ ܡܨܝܐ ܡܓܒܚ ܚܒܪ̈ܢܐ. ܘܐܚܢܢ ܓܒܝܪܬܘܬܢ ܝܠܗ، ܠܝܬܠܢ ܚܒܪ̈ܢܐ ܫܒܘܩ ܡܢ ܛܘܪ̈ܢܐ. ܐܝܐ ܐܒܗ̈ܬܢ ܗܘܠܗ ܐܡܝܪ ܠܗ ܩܡ ܐܠܦܝ̈ܐ ܕܫܢ̈ܐ. ܣܒܒ ܛܘܪܐ ܩܡ ܚܡܐ ܠܢ، ܩܡ ܢܛܪ ܠܗ ܠܫܢܢ، ܩܡ ܚܡܐ ܠܗ ܗܝܝܘܬܢ ܘܗܝܡܢܘܬܢ. ܐܝܢܐ ܚܕ ܡܢܕܝ ܐܝܬ، ܛܘܪܐ ܠܐ ܩܡ ܡܪܘܚ ܠܗ ܐܘܦܩܐ ܕܚܙܝܬܢ، ܠܐ ܩܡ ܥܒܕ ܠܢ open mind. ܐܘ ܗܕܟܐ ܝܠܗ ܛܘܪܐ، ܛܘܪܐ ܡܚܡܐ ܠܘܟ. ܠܝܬ ܗܘܐ ܠܢ Sorbonne ܓܘ ܗܟܪܝ، ܠܝܬ ܗܘܐ ܠܢ Oxford ܓܘ ܛܘܪ ܥܒܕܝܢ. ܡܐܝܟܐ ܡܝܬܚ ܗܘܐ؟ ܐܢ ܝܘܚ ܗܘܐ ܗܝܓܗ. ܛܘܪܐ ܩܡ ܚܡܐ ܠܢ، ܘܡܨܐ ܠܢ ܐܝܟ ܕܝܗܘܐ ܥܕܬܢ ܘܟܬܒܢ ܘܣܪ̈ܝܛܬܢ، ܡܨܐ ܠܢ ܡܚܡܚ ܠܗ ܐܝܐ ܗܝܝܘܬܢ ܗܠ ܐܕܝܘܡ. ܩܐ ܒܘܬ ܗܕܟ ܐܕܝܘܡ ܓܪܓ ܚܙܚ ܚܒܪ̈ܢܐ ܩܐ ܨܘܬܢ ܐܘܡܬܢܝܬܐ، ܩܕ ܡܨܝ ܡܥܕܪܝ ܠܢ، ܩܕ ܗܘܐ ܠܗ ܫܩܠܝܗܒܐ ܡܢܢ، ܩܕ ܗܘܐ ܠܗ ܗܢܝܢܐ ܡܢܢ، ܩܕ ܐܦ ܐܢܝ ܒܥܝ ܠܢ ܘܐܦ ܐܚܢܝ ܒܥܝ ܠܢ، ܒܥܝܚ ܠܗ. ܐܕܝܘܡ ܩܐܡ ܕܝܢ ܝܠܗ، ܐܚܢܢ ܠܐ ܝܘܚ ܒܥܝܐ ܠܗ ܐܬܪܢ، ܐܚܢܢ ܠܐ ܝܘܚ ܒܥܝܐ ܠܗ جغرافيا ܕܝܢ، ܘܠܐ ܝܘܚ ܒܥܝܐ ܠܗ ܐܦ ܐܢܫ̈ܐ ܕܝܢܐ ܚܝܐ ܡܢܢ. ܐܝܟܐ ܒܡܛܚ؟ ܐܝܟܐ ܒܡܛܚ؟ ܡܛܚ ܠܕܐܘܐ ܩܐܡ ܕܝܚܙܝܐ ܝܠܗ. ܡܛܚ ܠܕܐܘܐ ܩܐܡ. ܟܠ ܚܕ ܣܘܪܝܐ ܐܝܬ جواز سفر، ܐܝܬ passport ܓܘ ܪܫܗ. ܗܪ ܗܘܐ ܥܕܢܐ، ܗܘܐ ܙܘܙܐ، ܗܘܐ ܦܫܩܬܐ، ܛܪܩ. ܘܚܙܚ ܗܠ ܐܝܡܢ ܬܘܚ ܒܥܪܩܐ. ܓܘ ܕܐܗܐ ܡܠܘܐܐ ܒܓܕܡܢܗ ܡܚܟܝܬܝ، ܠܐ ܒܥܝܢ ܫܩܠܢ ܥܕܢܐ، ܒܓܕܡܢܗ ܐܢܐ ܦܪܨܘܦܐܝܬ، ܐܢܐ ܟܐ ܗܡܢܢ، ܟܐ ܡܗܝܡܢܢ، ܐܘܡܬܢ ܡܪܝܥܬܐ ܝܠܗ. ܐܚܢܢ ܓܪܓ ܠܐ ܒܠܓܚ ܗܕܝܐ، ܐܘܡܬܢ، ܝܥܢܝ ܝܡܢ ܕܝܠܗ ܡܪܝܥܬܐ، ܓܪܓ ܠܐ ܒܠܓܚ في نقاش حاد. ܡܢ ܐܝܢܝ ܐܣܝܐ ܡܝܬܚ، ܐܝܢܝ ܐܣܝܐ ܩܕ ܝܗܒܠ ܠܗ ܣܡܣܡܐ، ܩܕ ܝܗܒܠ ܠܗ ܕܪܡܢܐ. ܡܝܬܚ ܐܣܝܐ ܐܬܘܪܝܐ، ܝܢ ܐܣܝܐ ܟܠܕܝܐ، ܝܢ ܐܣܝܐ ܣܘܪܝܝܐ، ܝܢ ܐܣܝܐ ܐܪܡܝܐ، ܐܝܢܝ ܐܣܝܐ ܡܝܬܚ ܩܕ ܡܒܣܡ ܠܗ ܝܡܢ، ܩܕ ܝܡܢ ܠܐ ܡܝܬܐ. ܝܡܢ ܗܘܐ ܡܪܝܥܬܐ. ܐܢ ܒܠܓܚ ܒܐܘܐ ܕܘܪܫܐ، ܐܦ ܚܕ ܠܐ ܝܗܒܠ ܠܗ ܕܪܡܢܐ ܡܢ ܕܐܢܝ ܐܣܝ̈ܐ، ܝܡܢ ܡܝܬܐ. ܘܥܠܝܗܝ ܐܢܐ ܦܪܨܘܦܐܝܬ ܟܐ ܗܡܢܢ، ܐܘܡܬܢ ܡܪܝܥܬܐ ܝܠܗ، ܐܝܢܐ ܐܘܡܬܢ ܠܐ ܡܝܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܕܘܙܘܬܐ ܝܥܢܝ ܐܗܐ ܡܠܘܐܐ ܚܕ ܡܠܘܐܐ ܪܒܐ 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 ܪܘܝܚܐ ܝܠܗ ܘܪܒܐ ܥܘܡܩܐ ܝܠܗ. ܝܥܢܝ ܐܢ ܗܘܚ ܗܠ ܩܕܡ ܬܝܒܐ ܠܐܟܐ ܒܕܪܫܐ ܒܘܬ ܕܐܗܐ ܡܠܘܐܐ، ܠܐ ܡܛܚ ܦܠܛܐ. Sorry. ܒܥܝܬ ܡܝ، ܒܥܝܬ ܐܘܐ. بالنسبة ܠܕܐܗܐ ܡܠܘܐܐ ܒܕܘܙܘܬܐ، ܝܥܢܝ ܕܐܗܐ ܣܒܒ ܕܠܫܢܐ، ܚܕ ܡܠܘܐܐ ܝܠܗ ܪܒܐ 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 ܥܣܩܐ. ܝܥܢܝ ܒܥܝ ܠܗ ܒܣܥܬ̈ܐ ܘܒܝܘܡܢ̈ܐ ܐܢܫܐ ܕܪܫ ܘܒܫܢ̈ܐ، ܘܒܫܢ̈ܐ. ܐܝܢܐ ܓܘ ܚܕ ܡܩܝܦܬܐ ܕܚܕ ܡܪܡܝܬܐ ܪܒܐ ܟܬܘܢ ܝܠܗ، ܪܒܐ ܥܣܩܐ ܝܠܗ. ܩܡܘܕܝ؟ ܝܥܢܝ ܕܟܬܘܪ ܪܘܒܝܢ ܡܘܕܟܪ ܠܗ ܪܒܐ ܡܢܕܝܢ̈ܐ ܒܣܝܡ̈ܐ، ܣܘܕܢ̈ܐ. ܐܝܢܐ ܐܢܐ ܡܢܕܝܢ̈ܐ ܕܡܘܕܟܪܐ ܠܗ ܒܕܘܙܘܬܐ، ܒܠܟܐ، ܝܥܢܝ، ܐܡܪܢ ܒܠܟܐ إنه ܣܙܓܪܚ ܠܚܕܟܡܐ ܢܘܩܙ̈ܐ ܘܠܐ ܣܙܓܪܚ ܚܕܟܡܐ ܢܘܩܙ̈ܐ. ܢܘܩܙܐ ܕܝܗ ܗܘ ܡܘܕܟܪܐ ܠܗ، ܐܢ ܣܙܓܪܚ ܒܝܗ، ܣܙܓܪܚ ܠܚܕ ܢܝܫܐ ܒܣ. ܗܘ ܢܝܫܐ ܡܘܕܝ ܝܠܗ؟ إنه ܐܝܟ ܐܟܕܝܡܝܐ ܕܝܠܗ ܥܒܝܪܐ ܓܘ ܥܘܡܩܐ ܕܗܕܟܐ ܡܠܘܐܐ، ܡܛܝܐ ܝܠܗ ܠܗܕܟܐ ܦܠܛܐ ܒܣܝܡܐ. ܐܝܢܐ ܐܢ ܐܬܚ ܠܐܟܕܝܡܝ̈ܐ ܐܚܪ̈ܢܐ، ܟܠ ܐܟܕܝܡܝ̈ܐ ܓܘ ܕܘܢܝܐ ܠܐ ܝܢܐ ܒܚܕ ܚܝܠܐ. ܐܕܝܐ ܐܚܢܢ ܘܚܬܝ ܠܐܟܐ ܟܠܢ 40 50 ܓܢܬ̈ܐ ܝܘܚ. ܐܢ 40 50 ܟܠ ܚܕ ܡܢܢ ܐܝܬܠܗ ܕܐ ܬܚܡܢܬܐ، ܚܕ ܪܢܝܐ. ܐܗܐ ܪܢܝܐ ܠܐ، ܝܥܢܝ ܠܐ ܗܘܐ ܩܒܝܠܐ ܡܢ ܚܕܟܡܐ ܡܢܝܗܝ. ܘܢܦܠܝ ܓܘ ܚܕ ܕܘܪܫܐ، ܘܗܘ ܕܘܪܫܐ ܡܡܛܝ ܠܢ ܠܚܕ ܦܠܛܐ ܠܐ ܒܣܝܡܐ. ܗܝܓܗ ܒܘܬ ܗܕܐ ܐܝܬܢ ܢܘܩܙ̈ܐ ܐܘܣܝܝ̈ܐ، ܐܝܬܢ ܢܘܩܙ̈ܐ ܐܘܣܝܝ̈ܐ ܐܢܫܐ ܕܪܫ ܠܗܘܢ. ܝܥܢܝ ܗܕܝܐ ܐܢܐ، ܝܥܢܝ ܠܐ ܝܕܥܢ، ܒܥܝܢ ܕܪܫܢ ܠܐܟܐ، ܕܪܫܢ ܠܦܘܬ وانطلاقا ܡܢ ܕܗܝ ܬܚܡܢܬܐ ܕܝܝ، ܡܢ ܕܗܝ ܩܪܝܬܐ ܕܝܝ، ܡܢ ܕܗܝ ܝܨܝܦܘܬܐ ܕܝܝ ܐܢܐ ܩܪܝܐ ܚܙܝܐ، ܕܝܢܐ ܛܡܝܪܐ ܓܘ ܡܘܚܝ ܐܡܪܚ، ܐܢ ܡܢܕܝܢ̈ܐ. ܐܝܢܐ ܕܟܬܘܪ ܠܐܟܐ، ܘܐܢܐ ܛܡܝܪܐ ܓܘ ܡܘܚܝ ܡܢ ܣܒܒ ܐܝܟ ܚܕ ܦܪܨܘܦܐ ܐܟܕܝܡܝܐ ܕܝܠܗ ܫܩܝܠܐ PhD ܕܝܗ ܒܕܐܗܐ ܚܩܠܐ. ܡܢܕܝ ܕܒܥܝܢ ܡܕܟܪܢ ܗܘܐ ܠܗ ܕܘܙܘܬܐ، ܝܥܢܝ ܐܡܝܪܗ ܐܘܡܬܢ ܡܪܝܥܬܐ ܝܠܗ، ܐܘܡܬܢ ܠܐ ܝܠܗ ܒܣ ܡܪܝܥܬܐ، ܠܐ. ܐܘܡܬܢ ܕܘܠܗ ܫܓܝܫܬܐ. ܕܘܠܗ ܣܘܬܐ، ܣܘܬܐ. ܐܘܡܬܢ ܕܘܠܗ ܣܘܬܐ. ܠܐ ܝܠܗ ܒܝܕܥܝܐ، ܝܥܢܝ ܡܘ ܐܝܟܐ ܐܙܠ، ܐܝܟ ܣܘܝܬܢ ܕܝܢܐ ܡܛܝܐ ܠܚܕ ܥܘܡܪܐ، ܝܥܢܝ ܡܬܐ ܕܝܢܐ ܡܛܝܐ، ܠܐ ܝܢܐ ܒܝܕܥܝܐ ܡܘ ܥܒܕܝ. ܟܡܐ ܣܡܣܢ̈ܐ ܕܕܘܢܝܐ ܝܗܒܬ ܠܗ ܩܬܝܗܝ، ܠܝܬ ܠܗ فايدة. ܐܘܟܝ، ܐܢܐ ܟܬܒܐ ܠܝ ܚܕܟܡܐ ܢܘܩܙ̈ܐ ܠܐܟܐ، ܒܣ ܠܐ ܒܥܝܢ ܕܪܫܢ. ܒܣ ܕܘܙܘܬܐ، ܒܠܟܐ ܒܬ ܗܘܐ ܠܢ ܦܪܣܬ ܕܪܫܢ ܒܬܪ ܗܕܐ، ܒܠܟܐ ܗܘܐ ܠܢ ܚܕ problem. ܐܘ ܚܒܪܐ ܕܐܫܘܪܝܐ ܘܐܬܘܪܝܐ ܘܚܒܪܐ ܕܬܘ، ܩܐ ܛܘܦܣܐ ܬܘ المؤنثة ܝܠܗ، ܘܐܠܦ الممدودة ܐܡܪܚ ܠܗ، ܕܣܘܪܝܐ ܘܐܢܐ ܡܢܕܝܢ̈ܐ. ܐܚܢܢ ܐܝܬܠܢ ܓܘ ܠܫܢܐ ܐܬܘܪܝܐ ܐܝܬܠܢ. ܐܝܬܠܢ ܕܐܟܝ ܐܡܪܐ ܐܘܡܬܐ ܐܬܘܪܝܬܐ، ܠܐ ܬܘ ܝܠܗ. ܒܥܝܚ ܠܐ ܒܥܝܚ. ܝܥܢܝ ܚܕ، ܐܝܟ ܕܝܠܗ بعربي تاء التأنيث المؤنثة، ܐܚܢܢ ܐܝܬܠܢ تاء التأنيث ܐܚܢܢ. ܐܘܡܬܐ ܐܬܘܪܝܬܐ. ܥܠ ܟܠ ܠܐ ܒܥܝܢ ܥܒܪܢ ܓܘ ܕܐܗܐ ܕܘܪܫܐ، ܝܗܒܢ ܠܘܟܘܢ ܦܪܣܬ ܐܚܬܘܢ. ܒܣ ܐܝܬܢ ܪܒܐ ܢܘܩܙ̈ܐ، ܒܣ ܗܘ ܢܘܩܙܐ ܕܫܡܐ ܘܫܡܗܐ ܘܫܘܡܗܐ. ܐܘܦ ܐܗܐ ܡܬܠܬܐ ܐܡܪܚ ܠܗ، ܐܗܐ ܡܬܠܬܐ ܐܝܬܠܗ ܥܣܩܘܝܬ̈ܐ ܕܓܢܗ ܐܡܪܚ. ܐܝܢܐ ܟܠ ܚܕ ܐܝܬܠܗ ܚܕ ܡܥܢܝܐ، ܚܕܐ ܦܪܡܝܬܐ، ܝܢ ܚܕ ܣܘܟܠܐ ܕܓܢܗ. ܐܘܟܝ، ܗܕܝܐ ܟܬܒܢ ܫܡܢ̈ܐ ܐܢܐ ܩܐ ܡܢܗܪܝܬܐ ܝܢ ܒܘܩܪܐ ܝܢ ܚܙܝܡܘܬܐ.